ສ່ທີ່ກັນແລ້ວຈ້າພີ່ນ້ອງ. ສະບາຍດີເນາະ ສະບາຍດີຮອບບ່າຍຈ້າພີ່ນ້ອງຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ເລາະເລີຍ ເລາະເລີຍ. ຮູ້ສຶກວ່າອັນນີ້ມັນຊິເກະກະຊະເຫຼືອເກີນ. ເອົາມັນໜີກ່ອນພີ່ນ້ອງ. ຖັງຂະຫຍະປ້າບົວ. ແຕ່ກີ້ມັນກໍບໍ່ໄດ້ເກະກະດອກ ບັດເພື່ອນໆມາຫຼາຍແລ້ວ ມັນຮູ້ສຶກວ່າມັນກິນຫູກິນຕາຊະເຫຼືອເກີນ. ຕອນເຊົ້າໆ ເພິ່ນກໍໄປກະໜາວກັນເນາະພີ່ນ້ອງ ແຕ່ເຊົ້າຫາທ່ຽງບໍ່ມີຜູ້ໃດມາຈ້ະ. ພໍບ່າຍພີ່ນ້ອງ ບາດນີ້ປ້າບົວຮັບແຂກຈ້າ. ກະຊິມ່ວນຊື່ນຄຶກຄັກ ຕາມພາສາງານບຸນແຕ່ລະໝູ່ບ້ານຫັ້ນແຫຼະພີ່ນ້ອງ ກະຊິເປັນກັນແບບນີ້ລະຈ້ະ. ເພື່ອນຢູ່ ລຸງພອນກໍໄດ້ ຢ່າໄປຫາແກລ້ງໂພດ. ເອົາ ພີ່ນ້ອງ ຜູ້ໃດຢາກເຫັນລຸງພອນເຕັ້ນ ເຫັນແລ້ວເດີ ນີ້ ລຸງພອນຈັດໄປ ນີ້. ໂອ້ ເຕັ້ນປຸບ ໄດ້ອັນ ໄດ້ມາໄລ ໄດ້ຕິບປັບໂລດພີ່ນ້ອງ. ໂອ້ ເອີ ມາເລີຍ ຕິບ ເອີ ມາແລ້ວ ລຸງພອນມາແລ້ວ. ບໍ່ຖືບໍ່ສາເດີພີ່ນ້ອງ ບຸນບ້ານປ້າບົວກໍທັງເມົາທັງມ່ວນນັ້ນແຫຼະ ຮັບເພື່ອນຮັບຝູງ. ຄັນເຈົ້າພາບບໍ່ພາມ່ວນ ເພິ່ນກໍມ່ວນບໍ່ໄດ້ເດ້ເນາະພີ່ນ້ອງເນາະ. ມາເດີ ມາເດີພີ່ນ້ອງ ມາ ນີ້ລຸງພອນຍາວໃຫ້ແລ້ວນີ້ພີ່ນ້ອງ ໜ້າ ໜ້າ ປາຖືກນ້ຳຮ້ອນບໍ່ລຸງພອນເອີ ຄືສະດຸດສະດຸດແທ້ເອີ. ມ່ວນ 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 ລຸງພອນວ່າ ເອີ ເຈົ້າກໍມ່ວນ ເຮົາກໍມ່ວນຄືກັນເນາະ ເອີ ໄປລົງສວນຄືເກົ່າ ມ່ວນແລ້ວກໍເຂົ້າຮົ້ວເຂົ້າສວນຄືເກົ່າເນາະພີ່ນ້ອງ. ສ່ວນພີ່ສະໃພ້ຂ້ອຍກໍໜ້າເຫຼື້ອມມາກໆ ເປັນແມ່ຄົວພີ່ນ້ອງ. ໂອ້ ບໍ່ຈັກກ່ຽວ ບໍ່ຈັກຈ້າງ. ປ້າບົວໂຊກດີນະ ພີ່ສະໃພ້ມາ ພໍດີໄດ້ຜູ້ຊ່ອຍພີ່ນ້ອງ. ເອີ ເພິ່ນກໍມານັບໜ້າທີ່ແມ່ຄົວ ແຈ່ວຫອມຊິຍຳພີ່ນ້ອງ ໄປຊື້ແລ້ວມັນເບິດຢູ່ຮ້ານ ກໍເລີຍຕ້ອງມາແຈ່ວເອງພີ່ນ້ອງຈ້າ. ຍ່າງເນື້ອສູ່ເພື່ອນໆກິນຫັ້ນລະຈ້ະ ແລ້ວກໍຕຽມເຄື່ອງຊິຍຳ ໃຫ້ບ່າວເອື້ອຍຳສູ່ເພື່ອນໆກິນພີ່ນ້ອງ ເພາະວ່າເພິ່ນຍຳແຊບ. ຜັກກໍຜັກຈາກສວນບ່າວເອື້ອຈ້ະ ຍຳກໍຍຳໂດຍສີມືບ່າວເອື້ອຄືເກົ່າພີ່ນ້ອງ. ມີສອງວົງພີ່ນ້ອງ ວົງບໍ່ມັກມ່ວນກັບວົງມັກມ່ວນ. ລຸງພອນລະຕົບມືແປະໆເລີຍເດີພີ່ນ້ອງເອີຍ ບາດນີ້ ມາເດີພີ່ນ້ອງເດີ ມາມ່ວນບຸນບ້ານປ້າບົວເດີຈ້າເດີ. ພີ່ນ້ອງປະຊາ ສວຍມາແລ້ວພີ່ນ້ອງ ໂດຍ ເຈ້ອຳມາລາມາເຖິງພີ່ນ້ອງຈ້າ. ນຶກວ່າຄຽດໃຫ້ເອື້ອຍບົວ ເອື້ອຍບົວບໍ່ໄດ້ໄປ ໂດຍ ນຶກວ່າຊິບໍ່ມາຫາ. ຢາກຈະເບິ່ງເດ້ ເດີພີ່ນ້ອງ ເນາະ ສາດແລ້ວກໍເນາະ ສາດແລ້ວກໍຕັກ ອັນນັ່ງຮິມເອົາເດີ ເບິດ ເບິ່ງໝໍລຳເລື່ອງ ເບິດໃຫຍ່ຊ່ຳນີ້ ເບິດເຮືອນເບິດຊານນະ. ດຽວປ້າບົວໄປຫາເຂົ້າປຸ້ນມາສູ່ກິນ. ບຸນບ້ານປ້າບົວ ແຕ່ປ້າບົວຍັງບໍ່ທັນໄດ້ເຂົ້າໄປຮອດວັດ ພີ່ນ້ອງເອີຍ. ເອີ ຫຼາຍຢູ່ບໍ່? ບຸນກະບຸນໃນເຮືອນຈ້າພີ່ນ້ອງ. ເຊີນ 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 ເຊີນ. ເພາະວ່າເຂົາກໍເລີກມາແຕ່ບ້ານ ເຂົາເລີກມາແຕ່ບ້ານ ເຂົາກໍມາງານສະໄລເດີນັ້ນແຫຼະ ເຂົາກຳລັງມາ. ມື້ຍ ນແສນອະລ່ອຍພີ່ນ້ອງ ໄປຢູ່ໃສກໍຕ້ອງຍຳ. ໂອ້ຍ ມາກິນຍຳໄປແລ້ວ. ໃຜຍຳກໍບໍ່ຄືບ່າວເອື້ອຍຳໃດ໋ພີ່ນ້ອງ ງານໃດກໍໄດ້ ໃຜກໍບໍ່ໄວ້ໃຈລະຈ້າ. ເປັນແນວໃດ? ຈັກ ມັນບໍ່ຄືເຈົ້າຍຳນະອີ່ຫຼີ. ເບິດບໍ່ຜັກຊ້ຳ? ຍັງ ເອົາອີກບໍ່? ບໍ່ ເວລາຊາວມັນຊິຍຸບລົງປານໃດ ເນາະ ມັນຫຼາຍຄົນເນາະ. ຫຼາຍຄົນຢູ່. ເອົາມາເພີ່ມອີກເນາະ ຍັງຢູ່ສອງຫົວ. ດຽວບ່າວບົວໄປຫຍິບຜັກໃຫ້ບ່າວເອື້ອກ່ອນ. ໂອ້ຍ ພີ່ນ້ອງ ຈວດ ໄຂ່ແດງພີ່ນ້ອງ ໄຂ່ແດງ. ໂອ້ຍ ຕົ້ມພໍດີງາມສ່ຳນີ້ເນາະ. ເອີ ຈັກໃຜລະຕົ້ມໄຂ່? ອັນນີ້ຄືນ້ຳໝູນະທຸກຄົນ. ນ້ຳຕົ້ມໝູພີ່ນ້ອງ. ບ່າວເອື້ອລາວຊຳນານອີ່ຫຼີເດ້ ລາວເຮັດນະ. ໃສ່ໃຫ້ເບິດເລີຍເນື້ອມັນນະ. ບໍ່ຕ້ອງເອົາໄວ້ເດີເນື້ອໝູນະ. ເດີ ຊິໃສ່ນີ້. ເອີ ອັນນີ້ກຳລັງສີອັນນີ້ລົງໄປ ຄືຄວາມໝາຍວ່າຕີໄຂ່ໃຫ້ມັນແຕກກ່ອນ. ໝາກແຕງບໍ່ມີອີກແລ້ວ. ພໍບໍ່ເດ ນ້ຳຕານກໍນ້ອງບີດຂາຍກ້ຽງຮ້ານເລີຍພີ່ນ້ອງ. ພໍຢູ່ດອກ. ບັດລຸງພອນກໍລາວກໍຊິຊຶມໆ ປ້າບົວກໍເລີຍບໍ່ຢາກໃຫ້ລາວຂີ່ລົດ. ເອີ ລະວັງເດີປ້າບົວ ລະວັງ. ນັ້ນແຫຼະ ກໍເລີຍບໍ່ໃສ່ໃຫ້ລຸງພອນໄປເອົາ. ເບິດຊະເນາະ. ເອີ ເອົາເລີຍ ເລີຍ. ຢ້ານແຕ່ບໍ່ພໍແຫຼະ. ພໍຢູ່ດອກ ບໍ່ພໍກໍພໍ. ເອົາ ອັນນີ້ເກືອນະ. ເກືອຈ້ະ. ເຂັ້ມແຮງໄໝ? ຮະ? ເມັດນ້ອຍຫຼືເມັດໃຫຍ່? ເມັດໃຫຍ່ ເມັດນ້ອຍ ເກືອເມັດນ້ອຍ. ເອີ ໃນຕູ້ນັ້ນນະເຮີ້ຍ ໃນຕູ້ນັ້ນ ໃນຕູ້ນັ້ນ ແຊ່ເຢັນໄວ້ຢູ່ນັ້ນ. ຂົ້ວລົງແລ້ວນະ. ຈ້າ ຈ້າ ຮ້ອງບອກລຸງພອນ ລຸງພອນຫານ້ຳດື່ມສູ່ເພື່ອນໆກິນ. ຂໍອະນຸຍາດສຽງດັງໂວຍວາຍແດ່ເດີຈັກໜ້ອຍພີ່ນ້ອງຈ້າ. ເລື່ອງປົກກະຕິຂອງງານ. ແລ້ວປ້າບົວເອະອະໂວຍວາຍອະໄລ ແກ່ໄມ່ຢູ່ສົມແກ່ ຢ່າວ່າ. ຜົງຊູລົດເດີ. ໂອ້ຍ ໃສ່ຫຼາຍ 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 ຫົວຫຼາຍຈ້າ. ຍາວເລີຍເດີ ຍາວ ຍາວຈ້າ ຍາວ. ເພງປ້າບົວ. ຈັດເລີຍ. ໃສ່ແດ່. ເອີ ເອີ ປ້າບົວ ເອີ ນີ້ບໍ່? ເອີ ເວົ້າດັງໆໄວ້. ໂອ້ຍ ພີ່ນ້ອງເອີຍ ຈັ່ງໃດກະ ຖ້າຕິດແດງກັບປ້າບົວນີ້ຊວຍແທ້ໆ. ຈັ່ງໃດກະຢາກໃຫ້ພີ່ໃຫ້ນ້ອງໄດ້ເຫັນເດ້ ເພງຊິຕິດລິຂະສິດປານໃດກະຟືນໃສ່. ຮະ? ຢູ່ໃນໂຕະ. ໂອ້ຍ ນາຍເດ້ ອີຫຼອຍ ເຕ້ຍເອີຍ ເຈົ້າໃສ່ເອົາເອງນັ້ນ ຂະໜົມນັ້ນ. ເອີ ນັ້ນໆ ທາງຫຼັງນະລູກ. ໂອ້ຍ ເພື່ອເພື່ອນເພື່ອຝູງພີ່ນ້ອງ ເຈ້ຈຽບເຮັດໄດ້ທຸກຢ່າງ ເຫັນບໍ່ນີ້ ຂີ້ຝຸ່ນ. ນີ້ແລ້ວ ຖະໜົນທຸກລະ ລູກລັງເນາະ ເພື່ອນຝູງມາຂີ້ຝຸ່ນໄງ່ ເຈ້ຈຽບກໍຕ້ອງລະງັບຄວາມໄງ່ຂີ້ຝຸ່ນດ້ວຍການເອົານ້ຳມາສີດຖະໜົນຈ້າພີ່ນ້ອງ. ສີດໄດ້ແປັບ ເອີ ສີດໄດ້ແປັບໆນະພີ່ນ້ອງເອີຍ ສີດກໍບໍ່ເຖິງຊົ່ວໂມງອະ. ແຕ່ກໍຕ້ອງສີດຕ້ອງພົມໄປເລື້ອຍໆ ສອງລອບ ລອບສາມແລ້ວນີ້ພີ່ນ້ອງ. ໂອ້ຍ ແດດສ່ອງພີ່ນ້ອງ ແດດສ່ອງ ແດດສ່ອງ ນີ້ ຈັດໄປ ຈຽບ ຈັດໄປ ເພື່ອຂີ້ຝຸ່ນບໍ່ໄງ່ໃສ່ເພື່ອນຝູງເນາະ ພີ່ນ້ອງເນາະ. ໄລ່ຈາກແມ່ພີ່ນ້ອງ ຈາກພີ່ນ້ອງດັງແດ່ໜ້ອຍ ເພາະວ່າສຽງແດ່ເນາະ. ເອົານ້ຳຕານລົງໄປພີ່ນ້ອງ ເພາະວ່ານ້ຳຕານ ປ້າບົວກະຂາດໜ້າເຂີນຫຼັງອີ່ຫຼີເນາະພີ່ນ້ອງ ນ້ຳຕານກະກ້ຽງຕັບ. ເປັນໃດບາດນີ້ ໄດ້ບໍ່? ແກ້ຂັດດ້ວຍເອົານ້ຳຕານມະພ້າວພີ່ນ້ອງ ມາລະລາຍ. ບໍ່ເປັນຫຍັງ ມາແລ້ວ ບໍ່ພໍຈັ່ງຕື່ມເອົາ ພໍບໍ່ເອື້ອຍ? ໃຜຊິຊາວບາດນີ້ນະ? ຍຳຫຼາຍໆ ຈ້າ ສະຫວັດດີຈ້າ ມື້ນີ້ບໍ່ໄປໃສ ຢູ່ບ້ານປ້າບົວ ທ້າວຄຳ ຈ້າ ເຕັມທີ່ ເຕັມທີ່ ບໍ່ ຢ້ານນ້ຳມັນຫຼາຍ ຜູ້ລາວພັກໄປໃສ່ນ້ຳ ຍຳ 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 ວ່າຍັງມີຄົນຫຼາຍ ບໍ່ ມັນຊັ້ນຕ້ອງສອງຖົງພຸ້ນເນາະ. ຖົງຫຼຸດ. ໄດ້ແລ້ວ ພີ່ນ້ອງ ຮຽບຮ້ອຍ ຢຳຊີ້ນ ເອົາຈານມາ ຈານໃຫຍ່. ບ້ານເຮົາກໍທັງເມົາເທິງມ່ວນແຫຼະເນາະ ມື້ນີ້ອ້າຍຂ້ອຍກໍໄດ້ພວກ ໂອ້ ລ້ຽງໄວໆແຫຼະພີ່ນ້ອງເນາະ. ມ່ວນໆໆ ມີຄວາມສຸກກັນພີ່ນ້ອງ. ປ້າບົວກໍຊິເກັບພາບບັນຍາກາດໄວ້ຊ່ຳນີ້ລະຈ້າ ລາພາຈາກ ແລ້ວພົບກັນຄລິບໜ້າຈ້າພີ່ນ້ອງ. ໄປແລ້ວຈ້າ ສະບາຍດີ.